ଶାନ୍ତି କୃଷ୍ଣ ମାୟାରେ ଛାଡ଼ିଣ ଗ୍ରହ ବେପାର। ଆଗୋ ଏମନ୍ତ ସମୟେ ଦୂତିକା ବିଜୟ ଦୂତିକାକୁ, ଦୂତିକାକୁ ଦେଖି ଆନନ୍ଦ ମୁରଲୀଧର, ଦେଖି ଆନନ୍ଦ ନନ୍ଦ କୁମର ଦୂତିକାକୁ। ମାମୁଁ ଗୋ, ଇଟା ସେ ବାବୁ। ଇଟା ନିଜେ ବାବୁ। ଆର୍ ତୁଇ କାଣା? ମୋର୍ ନାଁ ଡାବୁ। ତୁଇ କାଣା ଡାବୁଲୁ? କୁକୁରା ଡାବୁସି। ମା ଗୋ, କୁକୁରା ଡାବିକି ନାଁ କମିଛି କାଣା ସେ? ଏଟା ନାଁ କଣ ଜାଣିଛୁ କି ନି? ବାବୁ ଗୋ। ହଁ, ହଁ। ତମେ ମତେ ଡାକୁଥିଲ? ମୁଇଁ ତମକୁ ଡାକୁଥିଲି ମୋର ସୁନା। ମା ଗୋ, ଏତ୍କି ରାତି କାଣା ଡାକଲ ପିଲା, ମୁଇଁ ଦେଖ ତ ଡରି ଗଲି। କାଣା କହି? କାଁ ହେଲା ଡାକଲ ଖୁରି? କାଣା କହି ମୋର ସୁନା? ଆଜି ମୁଇଁ ମଝା ନଦୀରେ ଉହଲି ଯିବାକେ ହେଇଗଲି ନ। ସତେ କା? ଏ ମା, କେନ୍ ମଝା ନଦୀ ଉହଲି ଯାଉଛ ଗୋ? ଇ ଗାଁ ଭାଁରେ କିନ୍ଦ୍ରି ଦେଖଲି, ପାନି ଟିକେ ନାଇଁ। ବାବୁ ଭାବ ନଦୀ ତି ଉହଲି ଗଲାନ, ଛିନି ଧର ଦୁହି ଲୁକ। ହେ ନଦୀ ନାଲ କଥା ନାଇଁ କହବା ମୋର ସୁନା। ହଁ। ମୁଇଁ ଭାବ ନଦୀରେ ଭାସି ଗଲି ନ ମୋର ସୁନା। ଏ ବା, କେନ୍ ଭାବ ନଦୀ କହିଦେ। ତମର କାନି ପନ୍ତ ଟିକେ ମତେ ଯଦି ନାଇଁ ଛିନି ଧରବା ବୋଲେ, ଆଜି ସିଧା ମଝା ସୁହୁତିରେ ପଡ଼ିଯିମି। ମୋର ଆର୍ ବୟସ ଅଛେ କାଁ ଗୋ ବା? ବାବୁରେ, ତାହେଲେ କହିଦେମା। କାଁ କରି ଦୂତୀକେ ଡାକଲା? କହିଦିଅ। ସମିଆ ତ ବିତି ଯାଉଛେ, ଦୂତୀକେ ଟିକେ କହେବାକେ ପଡ଼ବା। ଦୂତୀ ଗୋ। ଓ ଗୋ। ଆଜି କାଣା ହେଇଛେ ମୋର ଧନ? କାଁ ହେଇଛେ ଗୋ ପିଲା? ବାବୁରେ, ନୂଆ କ୍ୟାସେଟ ଖାଲି ପଦେ ଖାଲି ଗାଏମା। କାହାର ଘରର ଭୁଆ ସେନ ଗୋ, ହେଟା କାହାର ଘରର ଭୁଆ ସେନ। ହେଟା ତ ବହୁତ ଆଜ୍ଞା ମାନେ ଶୁନିଥିବେ। ଇଟା ତ ବାହାରବା ଗୁଟେ କ୍ୟାସେଟ। ହଏ। ଆର୍ ଗୁଟେ କ୍ୟାସେଟ ବାହାରବା। କେନ୍ଟା ବାହାରବା? କହେମା? ହଏ। ଦୂତୀ ଗୋ, ହେଟା କାହାର ଘରର ନାଗରୀ। ସତେ କାଁ? ଯାର ଭାଗ୍ୟ ଥିଲେ ଯାଇକିରି ପାଇବା ଏଟା। ମା, ଏ ମୋର ସୁନାରେ, ହେଟା କାହାର ଘରର ନାଗରୀ। ହଏ, ହଏ। ଦୂତୀ, ଆଗୋ କାକେ କୁମ୍ଭ ଗେଇନି ଗୋ, ଆରେ ଯମୁନାକୁ ଯାଏ, ସେ ତ ଦିଶୁଥା ଚନ୍ଦ୍ରମା ପରି। ଏନ୍ତା ଦିଶୁଥା କାଁ ଗୋ ମୋର ଧନ? ଆଗୋ କାଖେ କୁମ୍ଭ ଘେନି ସେ ଯମୁନାକୁ ଯାଏ, ସେ ତ ଦିଶୁଥା ଚନ୍ଦ୍ରମା ପରି। ମୋର ଦୂତୀ ଗୋ, ହେଟା କାହାର ଘରର ନାଗରୀ? ଏ ମୋର ସୁନାରେ, ହେଟା କାହାର ଘରର ନାଗରୀ? କାଖେ କୁମ୍ଭ ଘେନି ଗୋ ଯମୁନାକୁ ଯାଏ, କାଖେ କୁମ୍ଭ ଘେନି ଗୋ ଯମୁନାକୁ ଯାଏ, ସେ ତ ଦିଶୁଥା ଚନ୍ଦ୍ରମା ପରି। ମୋର ଦୂତୀ ଗୋ, ହେଟା କାହାର ଘରର ନାଗରୀ? ବାବୁରେ, ଏଟା କ୍ୟାସେଟ ଗୀତ ପଦେ ଖାଲି ଝଲକ ଦେଲା ସିନେ। ଆର୍ ଗୁଟେ କ୍ୟାସେଟ ଯେନ୍ ବାହାରବା, ଆର୍ ଗୁଟେ କାଣା ଜାନିଛୁ ତ? କାଣା ଗୋ? ଆଗୋ କାର ଘରର ଭୁଆ ସେନ ଗୋ, ହେଟା କାର ଘରର ଭୁଆ ସେନ। ମା, କାଁ ବୋଲି ଜାନମି କାର ଘରର ଭୁଆ ସେନ ଯେ? କେନକେ ଯାଇଥିଲା? କହିଦେମି? ହଁ। ଆଗୋ ତୁମର ସାଙ୍ଗେ ହେ ଯମୁନା ଘାଟକେ ଯାଇଥିଲେ ଯେନ ପାଏନ୍। ହେଟା? ହଁ, ହଁ। ହେଟା? ହଁ। ଜାନଲି ଗୋ। କେ ଗୋ? ଚିକନି କାଲିଟା? ହଁ, ହଁ। ସମ୍ବଲପୁରୀ ଶାଢ଼ୀଟେ ପିନ୍ଧିଥିଲା? ହଁ, ପିନ୍ଧିତା, ପିନ୍ଧିତା। ହେଟା ତ ଗୋ ଆମର ବବିର ମା, ଇ ଅର୍ଗାନ ବାଲାର ମା। ଇ ଅର୍ଗାନ, ଇ ବବିର ମା। ହେ ପିଲାର ବାପ୍ କେଡ଼େ ହିସଲିଆଟା ଜାନିଛୁ? ତାର ମାକେ ତ ଚିହ୍ନିଛେଁ ଗୋ। ଚିହ୍ନିଛ? ହେଲେ ଧାର ମୁହିଁଟା? ହଁ। ଡେଙ୍ଗେଇଟା ଟିକେ। ହଁ, ହଁ। ହେ କିଶୋରର ମା ନୁହେଁ, କାହିଁ ଗଲା ସେ ପିଲା? ହେ କିଶୋରର ମା। ହେନ୍ତା ନାଇଁ ବର୍ଦ୍ଧନ। କାହିଁ ଜାନିଛ? ହଁ। ଆଜି ତୁମକୁ କାଁ ହେଲା ଡାକିଲି? ହଁ। ମୁଇଁ କହି ଦଉଛେଁ ମୋର ସୁନ। ଦୂତୀ ଗୋ, କହିଦେମି? କହିଦିଅ। ଆଗୋ ଦୂତୀ ଗୋ ମୋର ଲହରୀ ଲତା, ଲହରୀ ଲତା ଗୋ ମୋର ଗଜମୁକୁତା। ହଏ, ହଏ। ଆଗୋ ଦୂତୀ ଗୋ ମୋର ଲହରୀ ଲତା, ଲହରୀ ଲତା ଗୋ ମୋର ଗଜମୁକୁତା। ହଏ, ହଏ। ଏ ତମେ ଶୁନବ ବଏଲେ କହେମି ପଦେ ନ କଥା। ଏ ତମେ ମାନବ ବଏଲେ କହେମି ପଦେ ନ କଥା। କହିଦିଅ। ଏ ତମେ ଶୁନବ ବଏଲେ କହେମି ପଦେ ନ କଥା। ଦୂତୀ ଗୋ ମୋର ଲହରୀ ଲତା, ସୁନାରେ ମୋର ଗଜ ମୁକୁତା, ଦୂତୀ ଗୋ ମୋର ଲହରୀ ଲତା। ଏ ବାବୁ, ଛାଡ଼ି ଦେ, ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ ମା। ଆଗୋ ଦୂତୀ ଗୋ ମୋର ଲହରୀ ଲତା। ଆଗୋ ଦୂତୀ ଗୋ ମୋର ଲହରୀ ଲତା, ଲହରୀ ଲତା ଗୋ ମୋର ଗଜ ମୁକୁତା। ଏ ତମେ ଶୁନବ ବଏଲେ କହେମି ପଦେ ନ କଥା। ଏ ତମେ ମାନବ ବଏଲେ କହେମି ପଦେ ନ କଥା। ଦୂତୀ ଗୋ ମୋର ଲହରୀ ଲତା, ସୁନାରେ ମୋର ଗଜ ମୁକୁତା, ଦୂତୀ ଗୋ ମୋର ଲହରୀ ଲତା। ବାବୁରେ, ଆମର ଦୂତୀ ଘର ଗାଁ କେନ୍ ଗାଁ ଜାନିଛେ ତ? ରେଢ଼ାଖୋଲ। ରେଢ଼ାଖୋଲ। ଦୂତୀ ଗୋ, ହେ ତୁମର ରେଢ଼ାଖୋଲକେ ଡଁଡ଼ ଗୀତ ନେଇଥ, ଡଁଡ଼ ନାଚବ, ଡଁଡ଼ ଗୀତ ଗାଏବ। ହେନ୍ତା କାଁ? ବୁଝି ପାରୁଛ? ଆର୍ ଡଁଡ଼ ଗୀତ ପଦେ ଶୁନିଥ। ଶୁନୁଛି। ଆଗୋ ଦୂତୀ ଗୋ ମୋର ଲହରୀ ଲତା, ଦୂତୀ ଗୋ ମୋର ଲହରୀ ଲତା, ଲହରୀ ଲତା ଗୋ ମୋର ଗଜ ମୁକୁତା। ହଏ, ହଏ। ଏ ତମେ ଶୁନବ ବଏଲେ କହେମି ପଦେ ନ କଥା। ଏ ତମେ ମାନବ ବଏଲେ କହେମି ପଦେ ନ କଥା। ଦୂତୀ ଗୋ ମୋର ଲହରୀ ଲତା, ସୁନାରେ ମୋର ଗଜ ମୁକୁତା, ଦୂତୀ ଗୋ ମୋର ଲହରୀ ଲତା ଗୋ ଲହରୀ ଲତା। ଦୂତୀ ଗୋ, କାଣା ହେଇଛେ ମୋର ସୁନା ଜାନିଛ ତ? କାଣା ହେଇଛେ? ଆଜି କାଣା ହେଇଛେ? ଆଗୋ ମୁଇଁ ଥିଲି କଦମର ତଲେ, ଆର୍ ତୁମେ ଗଲ ଯମୁନାର ଜଳେ ଗୋ, ତୁମେ ଗଲ ଯମୁନାର ଜଳେ। ହଏ। ଆଗୋ ମୁଇଁ ଥିଲି କଦମର ତଲେ, ତୁମେ ଗଲ ଯମୁନାର ଜଳେ ଗୋ, ତୁମେ ଗଲ ଯମୁନାର ଜଳେ। ହଁ। ଏ ତୁମର ଭିତରେ ଥିଲେ ସୁନ୍ଦରୀ ମୁହିଁଟେ, ସୁନ୍ଦରୀ ମୁହିଁଟେ ଗୋ, ସୁନ୍ଦରୀ ନନୀଟେ। ଏ ତୁମର ଭିତରେ ଥିଲେ ସୁନ୍ଦରୀ ମୁହିଁଟେ, ସୁନ୍ଦରୀ ମୁହିଁଟେ ଗୋ, ସୁନ୍ଦରୀ ନନୀଟେ। ଦୂତୀ ଗୋ, ମତେ କେନ୍ତା କଲେ ଜାନିଛ ଧନ? କେନ୍ତା କଲେ ଗୋ ପିଲା? ବାବୁରେ, କାଣା କହିଦେମା? ହେଲେ ଆଡ଼େ ଦେଖି କରି ବି ନାଇଁ ହେଲେ କଥା। କେତେ? ମତେ ଆଡ଼େ ଦେଖି କରି ବି ନାଇଁ ହେଲେ କଥା। ଦୂତୀ ଗୋ ମୋର ଲହରୀ ଲତା, ସୁନାରେ ମୋର ଗଜ ମୁକୁତା। ଦୂତୀ ଗୋ ମୋର ଲହରୀ ଲତା ଗୋ ଲହରୀ ଲତା, ମୋର ଲହରୀ ଲତା। ଦୂତୀ ଗୋ। ତାପରେ ଗୋଟା କଥାଟେ କାଣା ହେଇ ଜାନିଛ ତ? କାଣା ହେଇଛେ ଗୋ ପିଲା? ବାବୁରେ, ବାବୁ, କାଣା ହେଇ ଜାନିଛ ତ? ଆଗୋ ପିନ୍ଧିଥିଲା ଟିକିଲି ଟିକା। ବାବୁରେ, ଏନ୍ତା ବତେ ଟିକିଲି ଟିକାଟେ ମାଖିତା କାଏଁ ବାବୁ? ହେଁ? ଆଗୋ ମାଖିଥିଲା ଟିକିଲି ଟିକା, ଆର୍ ଗୁରା ମୁହେଁ ଚଟ୍ କରୁଥା ଲୋ, ଗୁରା ମୁହେଁ ଚଟ୍ କରୁଥା। ହେ! ଆଗୋ କପାଲେ ତାର ଟିକିଲି ଟିକା, ଆଗୋ କପାଲେ ତାର ଟିକିଲି ଟିକା, ଗୁରା ମୁହେଁ ଚଟ୍ କରୁଥା ଗୋ, ଧାର୍ ମୁହେଁ ଚଟ୍ କରୁଥା। ଆଗୋ ପଡ଼ିଗଲେ ଆମେ ଦୁହିଟା, କହ ଧନ କେନ୍ତା ନାଇଁ ହେତା ଗୋ, କହ ଧନ କେନ୍ତା ନାଇଁ ହେତା। ଏକ ନମ୍ବର ଗୋ। ଯଦି ଇ ଗୌରଜୁରୀ ଗାଁ ଭିତରେ ଯଦି ଚାଲି ଯାଏ ତ ଆମେ ଦୁହେଁ, ହଁ। ଯଦି ତାହାକେ ଯଦି ଆନିଦେତ ବଲେ ସେ ମୁଇଁ ଯାହାକେ କହୁଛେଁ, ହଇ। ଇ ଗାଁ ଭିତରେ ଚାଲିଗଲା ଆମକୁ କାଁ ବୋଲତେ ଜାନିଛ? କାଁ ବୋଲତେ ଗୋ? ହେଇଛ ରେ ଜୁଡ଼ିସା ରେ, ଶୁଆ ଶାରୀ ମିତା ଦିଶୁଛ ରେ, ଭାଇ ବହେନ ମିତା ଦିଶୁଛ ବୋଲତେ ଆମକୁ। ଇ ଗାଁର ମାଝି ବେଟା ଖିସେଇ ଆସନ୍, ମତେ ବି ସହି ନାଇଁ ପାର। ଏବା ତମକୁ କାଁ ହେଲା ସହି ନାଇଁ ପାର? ଆମର ବାବୁର ବାପାକେ ଦେଖିଛ? ତାରାମଣି। ଏ ମା ପିଙ୍କି। ଆତ। ଲକ୍ଷ୍ମୀ ବନା ଅଛେ। ଇଟା ସେ ଆମର ବାବୁର ବାବା ମଦୁଆଟା ଟିକେ ସିନା, ହଁ, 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 ମୋର କଥା ମାନିଛେ। ହଁ। ଚାଲିକିରି ଗାଁ ଖୁଲି ଗଲେ ଗାଏ ବଲଦ ସାରେ ହେଇଛନ୍ ରେ ବଲସନ୍। ତମକୁ ଗାଏ ବଲଦ ବଲସନ୍? ଇଟା ଗାଏ ବଲସନ୍ ଗୋ। ଇଟା ବୁଢ଼ୀ ଗାଏ ବଏଲେ ମତେ ବୁଢ଼ା ବଲଦ। ତତେ ସରମ ନାଇଁ? ହେନ୍ତା ବଲସନ୍। ମୁଇଁ ବଛାବ। ଯଦି ଆମେ ଚାଲି ଯାଇତୁ ବଏଲେ, ହଁ। ହେଇଛ ରେ ଜୁଡ଼ିସା ରେ, ହଁ। ଭାଇ ବହେନ ମିଆ ଦିଶୁଛ ରେ, ଶୁଆ ଶାରୀ ମିଆ ଦିଶୁଛନ୍ ବଲତେ। ଜାନିଛ ତା? ଆଗୋ କପାଲେ ଥା ଟିକଲି ଟିକା, ଆରେ ଗୁରା ମୁହେଁ ଚଟ୍ କରୁଥା ଲୋ, ଗୁରା ମୁହେଁ ଚଟ୍ କରୁଥା। ସତେ? ଆଗୋ ପଡ଼ିଗଲେ ଆମେ ଦୁହିଟା, କହ ଧନ କେନ୍ତା ନାଇଁ ହେତା ଗୋ, କହ ଧନ କେନ୍ତା ନାଇଁ ହେତା। ଏ ତାର୍ ବିନା ଧନ ରହି ନାଇଁ ପାରେ ନା, ତୋର୍ ବିନା ଧନ ରହି ନାଇଁ ପାରେ ନା। ତାର୍ ବିନା ଧନ ରହି ନାଇଁ ପାରେ ନା, ତାର୍ ବିନା ଧନ ରହି ନାଇଁ ପାରେ ନା। ଓଏ, ଓଏ। ଇଟା ଲେଖିଛେ ବିପିନ ରେ ବଜରଙ୍ଗୀର ବେଟା। ଇଟା ଲେଖିଛେ ବିପିନ ରେ ବଜରଙ୍ଗୀର ବେଟା। ଦୂତୀ ଗୋ ମୋର ଲହରୀ ଲତା, ସୁନା ରେ ମୋର ଗଜ ମୁକୁତା, ଦୂତୀ ଗୋ ମୋର ଲହରୀ ଲତା। ଇ ତମେ ମାନବ ବଏଲେ କହେମି ପଦେ ନ କଥା। ଇ ତମେ ଶୁନବ ବଏଲେ କହେମି ପଦେ ନ କଥା। ଦୂତୀ ଗୋ ମୋର ଲହରୀ ଲତା, ସୁନା ରେ ମୋର ଗଜ ମୁକୁତା ଗୋ, ଦୂତୀ ଗୋ ମୋର ଲହରୀ ଲତା। ଆଗୋ ଏଥକୁ ଉପାୟ କର ମୋହନ, ମନେ ସୁମରି ବିଧାତା ବଚନ। ଆଗୋ ମନେ ମନେ ହସି ବୋଲନ୍ତି ଦୂତୀ, କହ କାହାଟାନେ ବନିଛି ମତି, ତପସ୍ କରିବି ମୁହିଁ। ଆର୍ କହିବି ବଚନ, ମୋହିବି ତା ମନ, ବାପ ଧନ କଲା କାନୁ, ହେଲେ ତୁମକୁ ଦେବି ଭେଟାଇ ଗୋ ମୋହନ। ବାବରେ ତାରାମଣି, ମୁଇଁ କାର୍ ଲାଗି ଏତେ ପାଗଲ, କାର୍ ଲାଗି ଏତେ ବଉରା, ହେଁ? ତଥାପି ଦୂତୀ ସୁର୍ ନାଇଁ ପାଇବାର୍। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ରେ 16,000, ଆର୍ ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000, ଆର୍ ମଧ୍ୟରେ ରାଧିକା ବଡ଼ ସୁନ୍ଦର। ଶୁନିଆ ଗୋ କିଶୋର ବା। ଏ ମା, ସେ ରାଧାକା ମନୁ ଜହ ଗୁରି ମନୁ ହେଲେ ଜହ ସୁନ୍ଦରୀ ଅଛେ କା? ଗୋ, ସୁନ୍ଦରୀ ଦେଖେ ହଉଛନ୍। ହେ ମୋର୍ ରାଧା ମାଇ କେନେ ଗାସନ୍ ଦେଖିଛ? ହେ ଘାଟେ ଗୁଟେ ପଥରଟେ ପଡ଼ିଛେ ଦେଖିଛ? ହଁ, ହଁ, ହେ ପଥର ତାକର ଯେନ୍ ରେଡ଼ି ନାଇଁ ରଥି ଆସ। ହେଁ? ତାକର ଗାଧଲା ଘାଟର ରେଡ଼ି ରେତା ପଥର ଏନ୍ତା ତମେ ନାଇଁ। ମା ଗୋ, ମା ଗୋ! ମୋର୍ ଲେଖେ ଦୁଇ ଦୁଇଟା ଛୁଆ ଜନମ କରୁ। ଆର୍ କାନ୍ ମାଝି କେତେ ପାର୍ ମୋର୍ ଲେଖେ ଚେହେରା ରଖୁ ତ। ଆର୍ ତାର୍ ରେଡ଼ି ହେଲେ ମୋର୍ ଛାଡ଼ ଗୋ। ନାଇଁ, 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 ଗୋ, ନାଇଁ, ନାଇଁ, ତମେ ବି କେତେ ନି କେତେ ସୁନ୍ଦରୀ ଅଛ। ବୟସ ଥିଲା ବେଲକେ ଥିଲି। କେତେ ନି କେତେ ସୁନ୍ଦରୀ ଅଛ। ବାବୁ। ହଁ, ହଁ। ଦୁଇଟା ଛୁଆ ହେଇଛନ୍ ଆମରଟା। ହଁ। ଏଟା 3 ନମ୍ବର ଘର ଅଛେ। ଦୂତୀ, ତମେ ବି କେତେ ନି କେତେ ସୁନ୍ଦରୀ ଅଛ, ହେଲେ କାଁ କର ମୋର୍ ସୁନା? ହଁ। ଆଗୋ ବିଶେଷ ଅଟନ୍ତି ଗୋ ରାଜ ଦୁହିତା। ହଁ, ସେ ରଜା ଘର ଟୁକେଲ ରେ, ତାର୍ ଦିଲଟା ଦିଲ, ଆମରଟା କାଁ ସୁଚା ତରବୁଜ ହେଇଛେ? ତମରା ତରଭୁଜ ହେଲା ବେଲେ ତ ତାରାମଣି ସବୁ ଜାଗାରେ ଛାଲି ଛୁଲା ନୁ ଖାଇବ। ଆଗୋ ବିଶେଷ ଅଟନ୍ତି ଗୋ ରାଜ ଦୁହିତ, ଆର୍ ତା ପାଶକୁ ଦୂତୀ ଚଳ ତୁରିତ ଗୋ ମୁହଁଟେ ରାଜତନୟ। ସେ ହଉଛେ ବୃଷଭାନୁ ରଜା ଘରର ଝିଅ। ହଁ। ମୁଇଁ ହଉଛେ ନନ୍ଦ ରଜାର ପୁଅ। ଇ ରଜାର ପୁଅ କି ରଜାର ଝି ସିନେ ହେବା? ଇ ତୁମେ ପରଜା ଟୁକେଲ ମାନେ ବଲବ, ଆମେ କେତେ ନି କେତେ ସୁନ୍ଦରୀ। ନା, ନା, ଆମେ ଘାସ କାଟମୁ, ପରଜା ଟୁକେଲ ମାନେ। ନାଇଁ, ନାଇଁ, ତମେ ପରଜା ଟୁକେଲ ମାନେ କହିଲେ ପରଜା ପିଲାଟେ ନାଁ ଅଛି ଏଟା। ଛାଡ଼ ଗୋ ମଦୁଆଟା। ହଁ। ଆଗୋ ବିଶେଷ ଅଟନ୍ତି ଗୋ ରାଜ ଦୁହିତ, ଆର୍ ତା ପାଶକୁ ଦୂତୀ ଚଳ ତୁରିତ ଗୋ ମୁହଁଟେ ରାଜତନୟ। ତାକେ କହିବୁ ବୁଝାଇ ଗୋ ଆଣି ଦେବୁ ରାଇ, ତାକେ କହିବୁ ବୁଝାଇ ଗୋ ଆଣି ଦେବୁ ରାଇ। ଦୂତିକା ଗୋ ସୁନା ମୁହିଁ ଚାନ୍ଦ ମୁହିଁ ରେ ମତେ ଅନଙ୍ଗ ଦେଲାଣି ଦହି। ଦୂତିକା ଗୋ ସୁନା ମୁହିଁ ଚାନ୍ଦ ମୁହିଁ ଗୋ ମତେ ଅନଙ୍ଗ ଦେଲାଣି ଦହି। ଦୂତୀ ଗୋ, ଓ ବୁଆ। ମୁଇଁ ତାକର ବିନା ବଞ୍ଚି ନାଇଁ ପାରେ ସୁନା। ମୋର୍ ରାଧା ମାଇକେ ଟିକେ ଆନିଦେବ ଯାଅ ଗୋ ମୋର୍ ସୁନା। ହେଥିର୍ ଲାଗି ତ ମୋର୍ ଗୁଲଗୁଲା ହେଇ ଅଧା ରାତିରେ ଡାକିଛେ। ମାମୁ, ଇ ହେତି ଲାଗି ଗାଁ ଲୋକ୍ ସମ୍ମାନିତ କରୁଥିଲେ? ହଁ? ହଁ? ଆଲା ବେଲୁ ଲୁକେ ହେ ମୂର୍ଷାନୁ, ହେ ମୂର୍ଷା ତ କଥା କୁହା ବୋଲା ମାଏଝି ଟୁକେଲ ମାନେ ଲାଗୁଛନ୍। ହେ ମଦୁଆ ଯାଇଛେ ଯାଇଥାଉ, ଆମେ ରାନ୍ଧି ବାଢ଼ିକିରି ଖାଇ ପକମା। ହେ ଆଦେ ଅର୍ଜୁନପୁର ଆଇଛେ, ସେ ଦଣ୍ଡ ମହର୍ଷି ଆଇଛେ, ହେ ଦଣ୍ଡ ରତ୍ନ ଆଇଛେ ବୋଲିକିରି ହେ ଖଟ୍ ପିଢ଼ା ପାରିକିରି ବସିଛନ୍ ଦେଖୁଛୁ? ହାଁ? ଯେ ତମର ଛାତିଟା ଫାଟି ଗଲା। ଆର୍ ନାଇଁ ଫାଟତା କାଁ? ଏ, ଅର୍ଜୁନପୁରିଆ ଆଇଛେ, ସୋନପୁର ରେଢ଼ାଖୋଲିଆ ନାଇଛେ ବୋଲି କିଏ ହେଲେ ପଦେ କହେତେ? ତୋତେ କିଏ ପଚରାବା ରେ ମା? ମଚା ଖୋଲିରେ ବି ଫିକିଲା ସୁରେ ଫିକି ଦେବେ ତୋତେ କିଏ। ଚୁପ୍ ଗାଁଡ଼ ଶୁଆ। ମାମୁ ଗୋ। ଓ ଭାଞ୍ଜି। ଯଦି ନିଜର ମାଇକେ ଭଲ୍ ପାଏଲେ, ମାଇ ଗୁଟେ ମା ସମାନ, ମାଇକେ ଆମର ମାନବ ସମାଜରେ ସମ୍ମାନ ଦଉଥିସନ୍। ଇଟା ସେ ଶିଖବାର୍ ଲାଗି ଡାକିଛନ୍। ଜାନମ ଅଟେ ଭଗବାନ, ସେ ଦେଇ ପାରେ ମୁକ୍ତି ଦାନ, ଜାନମ ମୁକତି ପସରା, ସେ କିମ୍ପା କରେ ପରଦାର। ତୁମେ ସେ ଭଗବାନ। ନିଜେ। ତୁମେ ଶଙ୍ଖ ଚକ୍ର ଗଦା ପଦ୍ମଧାରୀ। ହଁ। ଲକ୍ଷ ଯୋଜନ ଗଜରାକ ଶୁଣିଛ? ହେଟା ମୁଇଁ ଶୁଣିଥିଲି। ସହସ୍ର ଯୋଜନ ମୃଗୁଣୀକୁ ଉଦ୍ଧାର କରିଛ। ହେଟା ମୁଇଁ ଉଦ୍ଧାର କରିଥିଲି। ଦ୍ରୌପଦୀକେ 55 କୋଟି ବସ୍ତ୍ର ତମେ ଦାନ କରିଥିଲ। ଦେଇଥିଲି ହେଟା। ନିଜେ, ନିଜେ। ଏବା ଶାଢ଼ୀ ଦୁଇ ଖଣ୍ଡ ଦେ। ଶାଢ଼ୀ। ଚୁପ୍ ଗାଁଡ଼ ଶୁଆ, ଉଠା ତୋର ଡେରା ଡସନା। ଇଟା ଗୁଟେ ବାକସ ଦିଆ ହେଲା, ହେଲା? ପୁରା ବାକସ ଇଟା ଦିଆ ହେଲା। ମାମୁ ଗୋ, ଏ ପିଲା ଆଜିକାଲି ତିନଟା ଚାରଟା ମୃଗୁଣୀ ଡାକିଥିଲା କେତେ ଆର୍ତ୍ତରେ, ଭାବରେ, ଭକ୍ତିରେ। ଭକ୍ତିରେ ଯିଏ ଭକ୍ତି କଲା, ହଁ, ସେ ମୁଇଁ ତାର ହେଇ ଆସି। ଆମେ କାଁ ବୋଲି ବିଶ୍ୱାସ କରମୁ ମା? ଆଜିକାଲି ତିନଟା ଚାରଟା କୁଷ୍ଠ ମାନେ ବାହାରୁଛନ୍। ଲକ୍ଷେ ଯୋଜନରୁ ଗଜା ଡାକିଥିଲା। ହଁ। ମୋର ନାଁକେ ସ୍ମରଣ କରିଥିଲା, ମୋର ନାଁ ଭକ୍ତି ଭାବ ଧରିଥିଲା। ଦ୍ରୌପଦୀ କୁରୁଷ ବାହା ତଳରେ ମତେ କାନ୍ଦି କାନ୍ଦି ଡାକିଥିଲା। ସେ ବି ମତେ ପାଇଥିଲା। କାହିଁକି? ତାଙ୍କର ଭାବ, ତାଙ୍କର ଭକ୍ତି ବଳରେ ମୁଇଁ ତାଙ୍କୁ ଯିଏ ଜାଣା ମାଗଲା ମୁଇଁ ଦେଇ ପାରସି। ହେ ତୁମର ଭାବ କାଇଁ ଯେ ତୁମକୁ ଦେମି? ଇଆଡ଼େ ବି ଡାଲୁଆ କୃଷ୍ଣ ମାନେ ଗଦା ଗଦା ଭରିଛନ୍। ଏ ବା କାଁ? ଚାର ପ୍ରକାରର କୃଷ୍ଣ। ବେଲ ବୁଡ଼ି ଯାଇଥିବା ରାତି 12 ବଜେ ହେଲେ ଏବେ ହେ ଗାଁ ମୁର୍ଷା ନେ ଟୁପୁର ଫୁସୁର କଥା ହଉଛନ୍ ଗୁଟେ ଗୁଟେ କୃଷ୍ଣ। କାଁ ବୋଲିକିରି? ଆର୍ ଗୁଟେ ଗୁଟେ କୃଷ୍ଣ ଅଛନ୍ ଯେ ହେ ମଦ ଭାଠି ଥିନ୍। ବେଲ ବୁଡ଼ି ଯାଉକେ ସକାଲ ପାଇ ଯାଉ ପିଇକିରି ଉଣ୍ଡୁଥିସନ୍। ଆର୍ ଗୁଟେ ଗୁଟେ କୃଷ୍ଣ ଅଛନ୍ ଯେ ହେ ବନ୍ତରା ଥି ମୋବାଇଲ ମାନେ ଚିପି ଦଉଥିବେ, କାଣା ଚିପି ଦେଲେ କାଣା ବାହାରି ପଡୁଥିବା। ଆର୍ ଗୁଟେ ଯେ କଦମ ତଲେ ଥିସି, ମାମୁ ଗୋ। ହେ କଦମ ତଲଟା ମୁଇଁ ଏଟା। ତୁମେ? ହଁ। ବିଶ୍ୱାସ ନାଇଁ। କେନ୍ତା? ମାମୁ ଗୋ। ଓଲଟା ପକ୍ଷୀଙ୍କ ଶୃଙ୍ଗ ମଧ୍ୟେ ବାସ, ସେ କେନୁ ଭଜିବ ରାମ। ରାତ୍ର ପାହୁ କାଉ ସ୍ନାନ କି କରିବ, ସକାଳେ ବିଷ୍ଠା ଭଜନ। ସେ କୃଷ୍ଣ ବୋଇଲେ ମୁଇଁ ବିଶ୍ୱାସ କରିବି। ବାବୁ। ଉଲୁଟା ପକ୍ଷୀ ହେଲେ ପେଚା। ସେ ସକାଲ ପାହି ନାଇଁ ଥିବା କେ ମାମୁ ଗୋ, ସେ ଗଛର ଶୃଙ୍ଗ, ଶୃଙ୍ଗ ବୋଇଲେ ବିନୁଆ, ଗଛ ଭିତରେ ରହେସି। ସେନୁ ସକାଲ ପାହିଥିବା କେ ନାଇଁ ପାହିଥିବା କେ ମାମୁ, କେନ୍ ବିନୁଆ ଭିତରେ ପଶିଯିବା, ତାର ଦେଖା ଦର୍ଶନ ନାଇଁ ମିଲେ। ଆର୍ ସକାଲ ନାଇଁ ପାହିଥିବା, ସକାଲ ପାହୁନ୍ ସାର୍ କାଉ ଗୁଟେ ଗାଧିକିରି ହରିନା କେ ଭଜବା। ଇ କାଉ ହରିନା ଭଜବା। ନାଇଁ। ବାବୁରେ। ବିଶ୍ୱାସ ନାଇଁ। ଗୁଟେ କଥା। ହରି ହେ, ଗୁହାରି କରିବି କାହାକୁ? ଛୁଆର ନିମନ୍ତେ ଆହାର ଆଣିଲି, ଆହାର ଗିଳିଲା ଛୁଆକୁ। ମୁଇଁ କେଡ଼େ ଦୁଃଖେ ପଡ଼ିଛେ। ହେଁ? ମୋର ଏଇ ଦୁଃଖଟାକୁ ଉଦ୍ଧାର କରବେ କାଁ ବଏଲା ବେଲକେ, ଆର୍ ଟିକେ ମତେ ଜାକି ଦଉଛନ୍ତି। ସେ ହଦ ଭିତରେ। ହଦ ଭିତରେ। ବାବୁରେ, ଏଥିଲାଗି କାଁ ବଲସନ୍ ଜାଣିଛୁ? କାଁ ବଲସନ୍? ଆରେ ଜ୍ଞାନହୀନ କୁବୁଦ୍ଧିଶ୍ଚ ସଜ୍ଜନସ୍ୟାପି ନିନ୍ଦକଃ। କ୍ୱଚି ବୃକ୍ଷମୂଳେ ଭେକେ ଦଣ୍ଡ ଛତ୍ରଧରାୟତେ ବଏଲା। ଜ୍ଞାନହୀନ କୁବୁଦ୍ଧି। ବାବୁରେ, ବାବୁ, ଇତାନୁ ପଦେ ମାଗି ଆନିଥିବେ, ସେତାନୁ ପଦେ ମାଗି ଆନିଥିବେ, ତାନୁ ପଦେ ଶୁନିଥିବେ। ହେଁ? ବାବୁରେ, ଇମାନେ ହଉଛନ୍ ବାବୁ, ହେଁ? ଯଦି ପାଇ ଯାଇଛନ୍ କେନ୍ କେନୁ ଟିକେ ରଚେ। ଟିକେ ରଚେ। ହେଁ? ମୁଇଁ, ମୋ ଠାନୁ ଆର୍ କିଏ ଅଛେ? ହେତାକେ ହରେଇ ଦେମି, ହେତାକେ ଆର୍ କାଣା କରିଦେମି? ଇଟା ହଉଛେ, ଇଟାକୁ କୁହାଯାଏ ଜ୍ଞାନହୀନ କୁବୁଦ୍ଧି। ହେଁ? ଇ କୁବୁଦ୍ଧି ମାନଙ୍କର ଆଚରଣ କାଣା? ଜ୍ଞାନହୀନ କୁବୁଦ୍ଧିଶ୍ଚ ସଜ୍ଜନସ୍ୟାପି ନିନ୍ଦକ। ଇ କୁବୁଦ୍ଧି ମାନଙ୍କର ଆଚରଣ ହେଲା ସଜ୍ଜନସ୍ୟାପି ନିନ୍ଦକ। ସଜ୍ଜନ ବଏଲେ ମହତ ଜନ, ଜ୍ଞାନୀ ଜନ, ବୁଦ୍ଧି ଜନ, ବାବରେ, ଆମର ବୟସ୍କ ଜନ, ଏନ୍ତା ଜ୍ଞାନୀ ଜନ ମାନଙ୍କୁ ନିନ୍ଦା କରସନ୍ ଏନ୍ତା ଲୋକମାନେ, କୁବୁଦ୍ଧି ମାନଙ୍କର। ଯେନ୍ତା, ବାବରେ, କ୍ୱଚି ବୃକ୍ଷମୂଳେ ଭେକେ ଦଣ୍ଡ ଛତ୍ରଧରାୟତେ। ଇନ୍ଦ୍ରଙ୍କର ଚାରି ମେଘ ଆବର୍ତ୍ତକ, ସମର୍ଥକ, ଦ୍ରୋଣ ଏବଂ ପୁଷ୍କର, ଚାରି ମେଘ ଇନ୍ଦ୍ର। ବାବରେ, 49 ବେଗରେ ପବନ ବହିକିରି, ବାବରେ, ତାଙ୍କର ମେଘ ବର୍ଷୁଛେ। ଇ ଭିତରେ ବେଙ୍ଗ ପଟେ କାଁ କରିଛେ? କାଁ କରିଛେ? ବେଙ୍ଗ ବୁଲ୍ ମାନସି ବଲସୁ? ନାଇଁ। ତାର ବୁଦ୍ଧି ନାଇଁ ନ। ବାବରେ, ତ ସେ ବେଙ୍ଗ କାଁ କରିଛେ? କାଁ କରିଛେ? ଯାଇଛେ। କେନ୍ତା ବତରେ ସାରୁ ଗଛ ତଲକେ ପଲେଇ ଯାଇଛେ। ପଲେଇ ଯାଇଛେ। ସେନେ ଭେ ଭେ ରଡୁଛେ। ବେ। ମତେ ଇନ୍ଦ୍ର ଡରିକରି ଛତା ପଠେଇ ଦେଇଛେ। ବେ। ଦେଖଲା କି ସେ ସାରୁ ଗଛ ତଲକେ ଯାଇଛେ। ହଏ। ଆଲ ମାଲ ଯଦି ହେ ବେଙ୍ଗର ପିଠି ଦେଖିଆ ଗୋ ଦୂତୀ, ହଏ। ହେଁ? ହଁ। ବଲେ ମନେ କର ତମେ ମାନେ ଇ ପିଠି ଦେଖିଆ। ବେ। ଯଦି ଆଲ ମାଲ କରା ଗୁଟେ ଯଦି ପଡିଗଲା, ବେ। ଆର୍ ମୁନଷ ହେଇପାରବ? ନାଇଁ, ନାଇଁ, କାଁଟା ବଲି କୁହ ତ। ନା, ନା, କାଁଟା ବଲି। ରଜା ଘରର ପିଲା। ଇ ଗାଁମାର ଲୋକମାନେ ତୁମକେ ମାନିକରି ଅଛନ୍, ଇ ପରଜା ଲୋକେ। ଏନ୍ତା କଥାବାର୍ତ୍ତା ଶୁନଲେ ତୁମର ମା ବୁଆ କେଲେ ରଜା ରାନୀ ବଲିକରି ମାନବେ? ନା, ନା, ଟଙ୍କା ପଇସା ଅଛେ, ଯାହା ଇଚ୍ଛା ତାହା କରବ। ଆମେ ରଜା ଘରର ଲୋକ, ବୁଝିପାରୁଛ? ହଁ। ଆମେ ଯାହା ବଲମୁ, ତୁମେ ପରଜା ଘର ମାନେ ତାହା କରବ। ମାମୁ ଗୋ। ଏଛେନ୍ ଆମର ଗଅଁତିଆ ଘର ଅଛନ୍, ଆର୍ ଗଅଁତିଆର ଗଅଁତେନ୍ ଅଛନ୍। ହଏ। ବୁଝିପାରୁଛ? ଇ ଗଅଁତିଆ ଗଅଁତେନ୍ ଯାହା ବଲବେ, ତାହା ହେବା। ମାମୁ ଗୋ। ବୁଝିପାରୁଛ? ଆଜି ସେ ଦେମୁଲେ ଦୁଇ ପଟ ଲାଗବା ବଏଲେ ବି ସଭେ ଯାକର ବାହାର କରାବେ ବାଧ୍ୟ। ବରାବର। ହେଲେ ଏନ୍ତା କଥା ତ ସହି ନାଇଁ ପାରନ୍ ଲୁକେ। କାଁ ହେଲା ଯେ? ହଁ, ନିଜର ମାଇକେ, ନିଜର ମାଉସୀକେ, ନିଜର ମାକେ ଭଲ ପାଇମେ ବଲିକି କହେଲେ ଲୁକେ ଛାଡ଼ି। ସବକୁ ଯଦି ମା ବଲବ, ସବକୁ ଯଦି ମାଉସୀ ବଲବ, ସବକୁ ଯଦି ମାଇ ବଲବ, ଇ ସଂସାରଟା କେନ୍ତା କରବ ତମେ? ଛି, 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 ଛି। ମାମୁ ଗୋ, ଇନୁ ଗୋ ମାମୁ, ଟିକେ ମଲଦା ଡେଗଲେ ଗୋ ମାମୁ ଛତିଶଗଡ଼ ଲାଗିଛି। ଇନେ ଭେରିଆ ନୁ ଆଗକେ ଟିକେ ଗଲେ ଛତିଶଗଡ଼ ଲାଗିଛି। ହେଲେ ଆଜି କଥାଟେ କହେମି ଗୋ ମାମୁ। ମାମୁ ଗୋ, আরে পথিক আগে থতি হবে, মর্ম না জানে কোই। আত্মা রাম কো জো ভজেগা আপ নিরঞ্জন সেই। সৎ সমানে তপ নাহি, ঝুঠ সমানে পাপ। আচ্ছা। যাকর হুরদে সাহস রতে অকর হুরদে আপ। আরে সাধু সঙ্গ সে সঙ্গ কর লো, ভজন কর লো ক্ষীর, বনারস সে বাস কর লো, মরনে হে তো গঙ্গা কে তীর। ଟଙ୍କା 5 ଲାଖ ବାହାର କର, ବିହା କରିଦେମୁ। ପରହର ମାଝିକେ, ପରହର କନିଆକେ, ହେଟା କାଁ ଚଲନ କହ ତ? ବାବରେ, ସଂସାରେ ଲେଖା ଅଛେ ପୁଥି ପାଞ୍ଜିରେ ଯେ ପର ଝିଅ ପର ପୁଅ ଲାଗିଛି ସଦା ସଂସାର। ବୁଝିପାର, ପର ଝିକେ ପର ପୁଅ ତ ବିଧାତା ଗଢ଼ି ଦେଇଛେ। ବାବରେ, ଥିଲେ କହେସନ୍, ଆରେ ଭିକାରୀକେ ଯଦି ରାଜା କରିଦେବୁ, ସିଟେ କାଁ ସେ ଜାନବା ବସି। ବାବରେ, ଭିକାରୀକେ ଯଦି ରାଜା କରିଦେବୁ, ସିଟେ କାଁ ସେ ଜାନବା ବସି। ଆର୍ ବନର ମାକଡ଼ ମାନେ ଯଦି ପୁରାଣ ଗାଇବେ, ଇ ଲୁକେ ଦେବେ ତାକେ ହସି ମାନେ। ଇଆଡ଼ ସାଡ଼େ ନାଇଁ କର, ସିଧା ମରା ଧାମାଇ କାନ ଦେବ ଯାଅ। ମାମୁ। ନା ହେଲେ ବାବରେ, ଆଙ୍ଗୁଠି ବଙ୍କା ନାଇଁ କଲେ ଘି ନାଇଁ ବାହାରେ ନା। ଆମେ ବନର ମାକଡ଼ ପୁରାଣ ଗାଇଲେ ଲୋକ ମ୍ୟାଚ୍ ଲଢ଼ବା କାମ ପଚରା ତ। କେତେ ପୁରାଣ ପଢ଼ିଛୁ ବୋଲ ତ? ରାମାୟଣ, ମହାଭାରତ, ବାର ସ୍କନ୍ଧ, ହରିବଂଶ, ପାନି। ପାନିରେ ଫେକି ଦେଇଛନ୍। ଆଜି ମହାପୁରୁ କେନ୍ତା ଉହଲିଲେ ସେ ବନ୍ତେ ଯେ? ହାଁ? ତୋତେ ସରମ ନି ପାଏ? ମାମୁ ଗୋ, ଭଜୁ ତ ସେ ନାକେ ପୁଣ୍ୟ ପାଇବ। ଏ ପିଲା, ଆଜି କଥାରେ ପଚରାମି। ହେଲେ କେବେ ନା ଆସିଥିବା ଏଇ ଜାଗାକେ, ହେନ୍ତା କଥାରେ ପଚରାମି ଆଜି। ମାମୁ ଗୋ, ବାର ବାର ଗୋ ମାମୁ, ସେ ସୁଦାମ କାକା ବାରମ୍ବାର କହେଲେ, ହେଲେ ପଚରାମି ଆଜି। ପଚରାମି ତ। ଆଜି ୟୁଟ୍ୟୁବରେ କେହି ନାଇଁ ପଚରିଥିବେ, ହେନ୍ତା କଥାରେ ପଚରାମି। ହେଲେ କହିପାରଲେ କହିପାରବେ, ନା ହେଲେ ପସରା ସର ଖାବେ। ଇଟା ରେଢ଼ାଖୋଲି ଏନ୍ ହେଲା। ହାଁ? ବାବୁରେ, କହିପାରଲେ ପାରବେ, ନା ହେଲେ ପସରା ଖସରାବେ। ଆଗରୁ ଖସରି ଦେଲେ ଭଲ୍ ହେବା। ମୁଳୁ ମାଇଲେ ଯିବ ସରି, ପଛକୁ ଥିବ କିମ୍ପା। ମାମୁ। ହେ ଗୋ ହେ ଭାବଗ୍ରାହୀ, କହିବ ବୁଝାଇ ଗୋ, ଭାଦ୍ରବ ଅଷ୍ଟମୀ ଦିନ। ଆର୍ କାହିଁ ପାଇଁ କୃଷ୍ଣ ଜନମ ହୋଇଲେ, କହ ଏଥିର କାରଣ ନାରାୟଣ ଗୋ, ହେ ଆବର ପଚାରେ ଶୁଣ। ଆହ ଭାବଗ୍ରାହୀ କହିବ ବୁଝାଇ ଭାଦ୍ରବ ଅଷ୍ଟମୀ ଦିନ। କାହିଁ ପାଇଁ କୃଷ୍ଣ ଜନମ ହୋଇଲେ, କହ ଏଥିର କାରଣ ନାରାୟଣ ଗୋ, ଆବର ପଚାରେ ଶୁଣ। ବାବୁ ଗୋ। ହଁ, ହଁ। ଆର୍ କାଣା ପ୍ରଶ୍ନ ଅଛେ ଜାଣିଛ? ଆର୍ କାଣା ଅଛେ? ହାଗୋ ରାମ କାହିଁ ପାଇଁ ନବମୀ ତିଥିରେ